ຄົນ ນ້ອງເຈີນີ້ຝັນຈະເດີນທາງໄປບ່ອນໃດບ່ອນໜຶ່ງນັ້ນແຫຼະ ທີ່ເຫັນຢູ່ໃນຄລິບ ກໍຄືເຮົາຈະເດີນທາງໄປທາງໃສເນາະ. ດຽວສ່ວນຕອນນີ້ເຮົາມາຮອດຟິວເຈີພາກ ເຊິ່ງເປັນສະຖານີທຳອິດທີ່ເຮົາຈະໄປຊື້ຕົ໋ວກັນ. Let's go. ເຊິ່ງມື້ນີ້ເຮົາມີຜູ້ປະສົບໄພ ໂອ້ ເພີ່ມອີກຄົນໜຶ່ງ. ສະພາບ ດູສະພາບພີ່ກ່ອນ. ໂອ້ຍ ດຽວເຮົາຊິຍ່າງໄປຊື້ຕົ໋ວກ່ອນນະ ແຕ່ວ່າຄົນເຍອະມາກ ບາງແສນ. ສອງຄົນໃຊ່ໄໝ? ສອງຄົນຄ່ະ. ສະແກນຈ່າຍເລີຍຄັບ 300. ຈ່າຍສົດ ເງິນສົດໄດ້ໄໝ? ໄດ້ຄັບ ມາ. ຕອນນີ້ເຮົາໄດ້ຕົ໋ວມາເປັນທີ່ຮຽບຮ້ອຍແລ້ວ ດຽວເຮົາຈະ ຂ້າງລົດລົບບຸລີ ມີລົດມິນິບັສຈອດຢູ່ຂ້າງຕົ້ນໄມ້ ເດີນເຂົ້າໄປເລີຍ ຂ້າມຊອກ. ພີ່ກໍພາໜູໄປຢູ່ດີນັ້ນແຫຼະ. ບອກເລີຍວ່າຕອນນີ້ເທດສະການ ຄົນແບບຄົນຫຼາຍ ຄົນຫຼາຍແຮງ. ເຊິ່ງມື້ນີ້ເຮົາຈະເດີນທາງໄປບາງແສນດ້ວຍລົດມິນິບັສຄັນນີ້ນະຈ໊ະ. ເຊິ່ງສະຖານີທີ່ເຮົາມາຂຶ້ນເນາະ ເປັນສະຖານີຟິວເຈີລັງສິດ. ດຽວເຮົາຈະກຽມຕົວໄປບາງແສນກັນ. ສະພາບ ກຽມພ້ອມມາກໆ. ເຈີກັນທີ່ບາງແສນຄ່ະ. Let's go. ໂອເຄ ແລ້ວເຊິ່ງຕອນນີ້ເນາະ ເຮົາມາຮອດບາງແສນເປັນທີ່ຮຽບຮ້ອຍແລ້ວ. Welcome to ບາງແສນຄ່ະ. I'm swimming in everything you said. I'm thinking about jumping in it. Instead, I got you skinny dipping deep inside my head. ມາຖືກມື້ແຮງ ມື້ທີ່ຄົນຫຼາຍ. ອາກາດມື້ນີ້ແມ່ນບໍ່ຮ້ອນ ບໍ່ຮ້ອນແຮງ ແຕ່ກໍຮ້ອນຢູ່. ຖ້າຖາມວ່າຮ້ອນບໍ່ ກໍຮ້ອນຢູ່. ກໍຄືພາຍໃນຫ້າງນະ ຊິມີຮ້ານຂາຍເຄື່ອງອີ່ຫຍັງຕ່າງໆ everything ຢູ່ແລ້ວ. ເຮົາວ່າຊິຖາມເຈົ້າບາງຢ່າງ ເຈົ້າຮູ້ບໍ່ວ່າເປັນຫຍັງຢູ່ຊາຍຫາດເຂົາຈຶ່ງປູກຕົ້ນໝາກພ້າວ? ທຳໄມເຫລອ? ຕອບຊິ. ກຳລັງວ່າຊິຄິດຄຳສັ້ນ ລືມ. ເພາະວ່າ ແຕ່ຄິດໄມ່ທັນ. ເພາະວ່າຢູ່ ແຕ່ໜ້າຈະເປັນຊ່ວງທີ່ມື້ນີ້ຄົນຫຼາຍອີ່ຫຼີ ແຕ່ກໍບໍ່ຫຼາຍເທົ່າໃດ. ສຳລັບໃຜເນາະທີ່ຈະມາໃນຫາດນີ້ ໂດຍທີ່ບໍ່ໄດ້ຖືອີ່ຫຍັງມາ ບໍ່ຕ້ອງຢ້ານເນາະ ເພາະວ່າຢູ່ທີ່ຫາດເນາະ ເພິ່ນມີຂາຍໃຫ້ຄົບທຸກຢ່າງເລີຍ ບໍ່ວ່າຈະເປັນຂອງກິນ ສາດ ປູ ປິກນິກ ອີ່ຫຍັງຕ່າງໆເນາະ ລວມເຖິງກົງເບັງລອຍນ້ຳ ເພິ່ນມີໃຫ້ເຊົ່າ ມີຂາຍ ຮັບປະກັນເລີຍວ່າບໍ່ຖືຫຍັງໄປ ໄດ້ຫຼິ້ນນ້ຳແນ່ນອນ. ລົມມັນແຮງ. ອຸ້ຍເທີ ฉันอยากขี่ ฉันอยากขี่บานาน่าโบ๊ท ຕອນນີ້ລົງມາຍ່າງທີ່ຊາຍຫາດ ແຕ່ຕອນນີ້ຄືແບບສາມາດແບບ This is ບາງແສນ. ມື້ນີ້ຄົນຄ່ອນຂ້າງຫຼາຍແດ່ເນາະ ເພາະວ່າມັນເປັນຊ່ວງເທດສະການແດ່ ໃກ້ຊິຮອດສົງການ ແລ້ວກໍແບບມັນຖືກຊ່ວງວັນຢຸດ ຄົນກໍເລີຍຫຼາຍໆແບບນີ້ ແລ້ວເຂົາເຈົ້າກໍພາຄອບຄົວເຂົາມາຫຼິ້ນ. ເຊິ່ງໃນມື້ທີ່ຂວັນໄປເນາະ ບັນຍາກາດຄ່ອນຂ້າງຈະຄຶກຄື້ນແດ່ຈັກໜ້ອຍເນາະ ເພາະວ່າໃກ້ຈະຮອດຊ່ວງເທດສະການແດ່. ຫຼາຍໆຄົນກໍອາດຈະພາຄອບຄົວເນາະອອກໄປຫຼິ້ນນ້ຳ ເພາະວ່າມັນເປັນຊ່ວງວັນຢຸດພ້ອມ. ດຽວຈາກຫາດນີ້ ເຮົາຈະພາທຸກຄົນໄປສະຖານທີ່ໜຶ່ງເນາະ ໄປດູອີ່ຫຍັງຈັກຢ່າງ. ແລ້ວ ແບວວັນແລກທີ່ເຮົາຈະມາ ກໍຄືເຮົາຊິມາລົງ ມາລົງໜ້າມະຫາວິທະຍາໄລອີ່ຫຍັງເກາະ ລົງທີ່ມະຫາໄລ ມ.ບູລະພາເນາະ ແລ້ວເຮົາຊິເຂົ້າໄປອາຄວາຣຽມກ່ອນ ກໍຄືເຮົາຈະໄປດູນ້ອງໆຕົວນ້ອຍໆກ່ອນນະຄະ. ແລ້ວເຮົາກໍຈະເດີນມາຊື້ຕົ໋ວກັນນະຈ໊ະ. ຮ້ອນມາກ. ຄືຕອນນີ້ເນາະ ເຮົາໄດ້ຕົ໋ວເຂົ້າຊົມ ດຽວເຮົາຈະເຂົ້າໄປຊົມຂ້າງໃນກັນເລີຍ. ໄປ. ເຊິ່ງນີ້ເປັນໂຊນເປີດໃໝ່ຂອງອາຄວາຣຽມບາງແສນນະທຸກຄົນ. ເປັນຂໍ້ດີເລີຍທີ່ທຸກຄົນຈະພາແຟນ ພາກິກ ພາອີ່ຫຍັງ ພາຄອບຄົວໄປເອີຍເນາະ. ສະຖານທີ່ນີ້ຕອບໂຈດເນາະ, ວິວງາມ, ຖ່າຍຮູບອອກມາກໍສວຍ. ເປັນສະຖານທີ່ຖ່າຍຄອນເທັນທີ່ແບບໜ້າໂອເຄ ໜ້າສົນໃຈທີ່ສຸດເລີຍ. ເຊິ່ງນີ້ເປັນໂຊນເປີດໃໝ່ນະທຸກຄົນ, ມີຫຼາຍໂຊນແຮງທີ່ເປີດໃໝ່. ເຊິ່ງຂວັນເອງກໍຈື່ບໍ່ໄດ້ແລ້ວວ່າໄປມາຈັກໂຊນ, ແຕ່ເທົ່າທີ່ຮູ້ແລ້ວກໍຄືໄປທົ່ວເບິດແລ້ວ. ດຽວເຮົາມາເບິ່ງຄລິບນີ້ນຳກັນວ່າ ແຕ່ລະໂຊນນັ້ນມັນມີຄວາມແຕກຕ່າງກັນ ແລະ ມີສັດອີ່ຫຍັງ ສັດນ້ຳອີ່ຫຍັງແດ່ຢູ່ໃນນີ້. ຢູ່ໃນແຫ່ງນີ້ ຢູ່ໃນຄື້ນທະເລຫັ້ນນະ ມັນມີທີ່ໄປທີ່ມາແນວໃດເນາະ, ຄືທຸກຢ່າງຈະມີໃຫ້ໃນນີ້ເລີຍ. ເປັນອີກໜຶ່ງສະຖານທີ່ທ່ອງທ່ຽວທີ່ໃຜໆມາບາງແສນກໍຕ້ອງມາອາຄວາຣຽມ. ໃຊ່ແລ້ວ. ທີ່ເຂົາມາເດດກັບແຟນໄດ້ເນາະ, ເຊິ່ງເຮົາບໍ່ມີແຟນ ເຮົາກໍມາເດດກັບພີ່ລາວ. ແຕ່ຖ້າຊິພາແຟນມາໃນຊ່ວງເທດສະການນີ້ຄ່ະ ຢ່າ ເພາະວ່າຊິພາກັນມາສູ້ຊີວິດ. ອຸ້ຍ ທີ່ແບບມັນເປັນກົມໆໃຊ່ໄໝ? ໃຊ່ ມັນເປັນຍາວໆ. ໂອເຄ ຕາມຮອຍຊີຣີແລ້ວໜຶ່ງ. ນີ້ເປັນສະຖານທີ່ທີ່ເຮົາລໍຄອຍ. ຢາກຖ່າຍຮູບອະ. ຫາກວ່າฉันเลือกไม่ได้ งั้นก็ขอเป็นตัวเลือกให้เธอเลยแล้วกัน ใจมันเผลอไปรักเธอก็ทันหัน ไม่ได้ทันตั้งตัว อยากจะขอใจเธอแลกเบอร์ฉัน รักเธอแล้วใจก็มี ນີ້ ເຮົາຍ່າງອອກມາອີກໂຊນໜຶ່ງ ກໍຄືເປັນໃຕ້ທະເລບາງແສນ. ດຽວເຮົາຈະຂຶ້ນໄປເບິ່ງທາງເທິງ. ຕອນນີ້ເຮົາມີໄກນຳທາງນະຄະ ຕອນນີ້ຄ່ະ. ຄິດວ່າຍ່າງອອກມາຈາກຈຸດນັ້ນແລ້ວມັນຊິຄືທາງອອກ ແຕ່ວ່າມັນມີຫຼາຍໂຊນ. ອໍ ໄມ່ເປັນໄລ ດຽວວັນນີ້ເຮົາພາທຸກຄົນທົວເອງ. ເສື້ອກູກໍເຊັກຊີເກີນ. ໂອ້ຍ ເຂົ້າຕົງນັ້ນ. ລົງແລ້ວ ໄປເລີຍ. ນ້ຳນິ່ງມາກ ໂຊນ 6. ອໍ ນີ້ໄງ ເປັນຟີລທີ່ບໍ່ໄດ້ຕັ້ງໃຈມາຕາມຮອຍຊີຣີເລີຍ ແຕ່ມັນພຸ່ງມາ ບັງເອີນ ເອົາ ບັງເອີນ ບັງເອີນມາຖືກຮອຍຊີຣີ ແຟນຜົມເປັນປະທານຮູບ. ບາງແສນອະຄູຣຽມ. ເຂົ້າມາໂຊນນີ້ຄືແບບແຊງໄດ້ເລີຍ. ໂຊນ 9 ແລ້ວນີ້ໂຊນອະໄລອະ? ອຸ້ຍ ທະເລ ຍິ້ມໄດ້ເຫລອລາວອະ? ເຢ້ ດູ ນີ້ເຮົາຍ່າງອອກມາຈາກອະຄູຣຽມແລ້ວເນາະ ແຕ່ວ່າຕອນນີ້ເຮົາຈະໄປທີ່ຫາດ ແຕ່ທ້ອງฉัນไม่หิວແລ້ວ ฉัນຈະໄປຫາອະໄລກິນກ່ອນ. ອັນນີ້ຄືເຮົາກຳລັງວອກແບບຟີລນັກທ່ອງທ່ຽວເວີໆ ກະຄືນັກທ່ອງທ່ຽວ. ດຽວເຮົາຊິໄປຫາອີ່ຫຍັງກິນກ່ອນເນາະ ແລ້ວເຮົາຄ່ອຍອອກໄປຫາດ. ແຕ່ຕອນນີ້ຫາຮ້ານເຂົ້າບໍ່ພໍ້ເລີຍທີ່ໃກ້ອະຄູຣຽມ. ນີ້ ຫຼັງຈາກທີ່ເຮົາຍ່າງມາໄດ້ຈັກພັກໜຶ່ງ ເຮົາກະມາຫາເຂົ້າກິນຈັກແປັບໜຶ່ງ. ສອງເອື້ອຍນ້ອງສູ້ຊີວິດໂຄດໆເລີຍ. ອາກາດຂອງເມືອງໄທແມ່ງຮ້ອນ ຮ້ອນຊິບຫາຍ. ສະພາບແບບຕາຕອນນີ້ນະ ມັນເປັນຟີລແບບຮ້ອນນະນະ ເອົາຕົງໆ ແດດໂຄດແຮງເລີຍ. ດຽວເຮົາມາກິນເຂົ້າແລ້ວເຮົາຄ່ອຍອອກໄປຫາດ ແຕ່ເຮົາຍັງບໍ່ຮູ້ວ່າຊິອອກໄປຫາດແນວໃດ. How to ມາທ່ຽວແບບບໍ່ມີລົດສ່ວນໂຕ ຕ້ອງເບິ່ງຄລິບນີ້ໄວ້. ອູ້ ແສບຕາ. ດຽວເຮົາລໍກັບຂ້າວມາແປັບໜຶ່ງ. ມາແລ້ວ ຜັດຊີອິ້ວຂອງເຮົາ. ສະພາບເອື້ອຍຂ້ອຍ ບໍ່ຄ່ອຍສູ້ແດດປານໃດ. ผัดซีอิ๊วของเราไม่มีมะนาว ຊີວິດຕິດຄອນເທັນ. ແຕ່ຮ້ອຍສ່ວນຮ້ອຍ ເຮົາກະຕ້ອງຊິມຂອງເອື້ອຍເຮົາກ່ອນ. ມາລອງຂອງຕົວເອງ ຊິມດູໄໝ? ເຮັດແຖວເຈົ້າ. ໂອເຄເນາະ ເຊິ່ງຕອນນີ້ເຮົາກິນເຂົ້າແລ້ວແລ້ວ ເຮົາກຳລັງເອີ້ນແກັບ ເອີ້ນແກັບຫຼືອີ່ຫຍັງກວ່າ? ໂບ ໂບ ອໍ ເອີ້ນໂບເນາະ ເພື່ອທີ່ຈະໄປຫາດວໍລະພາບ. ໂອເຄ. ອໍ ລືມບອກໄປເນາະວ່າຕອນທີ່ເຮົາກັບຈາກຫາດແລ້ວຈະເຂົ້າອາຄູຣຽມຫັ້ນນະ ເຮົາໄດ້ຂີ່ລົດແດງມາ ເຊິ່ງລົດແດງຈະມີຈອດຢູ່ທີ່ໜ້າຫາດເລີຍ ໂດຍເສຍໄປພຽງແຕ່ 15 ບາດຕໍ່ຄົນໜຶ່ງ. ແລະຈາກອາຄູຣຽມອອກໄປຫາດວໍລະພາເນາະ ໂດຍເຮົາຈະເອີ້ນໂບມາຮັບ ແລະເສຍໄປພຽງແຕ່ 60 ບາດ. ອັນນີ້ຫາດບາງແສນຄືຄົນເຍອະ ອັນນີ້ຄົນປົກກະຕິໄໝ ຫຼືວ່າຄົນເຍອະ? ປົກກະຕິມັນຈະເຍອະແຄ່ເສົາອາທິດ. ອໍ ແຕ່ຕອນນີ້ກໍວັນຢຸດ ວັນຢຸດ. ໃຊ່ ນີ້ວັນຢຸດ ວັນທຳມະດາຈະບໍ່ຄ່ອຍມີຄົນ ຈະມີຕອນເຢັນໆ ແຕ່ຊ່ວງວັນຢຸດຈະເຍອະ. ອໍ ແຕ່ອັນນີ້ຍັງໄມ່ເຍອະມາກ. ຍັງໄມ່ເຍີະເທົ່າໄຫຼ່ເຫລອ? ໂອ້ ເຍີະ ແຕ່ວ່າຍັງໄມ່ເຍີະມາກ. ຖ້າເຍີະມາກລົດມັນຈະຕິດຈົນຂະຫຍັບໄມ່ໄດ້. ດຽວເຢັນໆ ນີ້ແຫຼະ ເຢັນໆ ຄົນເຂົາຈະມາດູພະອາທິດຕົກກັນໃຊ່ໄໝ? ໃຊ່. ແລ້ວພະອາທິດມັນຕົກຕົງນີ້ເຫລອ? ໃຊ່ ລົງທະເລ. ໂອ້ ໄດ້ທີ່ດູວິວແລ້ວ. ມີຕົງນີ້ກັບແຫຼມແທ່ນ. ແລ້ວຖ້າເຮົາ ແຫຼມແທ່ນນີ້ຄືເຂົາສາມມຸກປະ? ໃຊ່ ໃກ້ໆ ເຂົາສາມມຸກ Walking Street. ອໍ. ແຕ່ອັນນີ້ຖ້າຢູ່ຕົງນີ້ກໍໄມ່ຕ້ອງໄປກໍໄດ້ ເພາະວ່າຕົງນີ້ກໍຖ່າຍໄດ້ ແລ້ວກໍຕອນເຢັນຈະມີຕະຫຼາດ ຕະຫຼາດຫາດວອນ. ຕອນເຢັນຄືມີຕະຫຼາດ. ໃຊ່ ຕະຫຼາດຫາດວອນ. ເຮີ້ຍ ຕອນເຢັນເຮົາສາມາດຢູ່ຕົງນີ້ໄດ້ໂດຍໄມ່ຕ້ອງໄປທີ່ນູ່ນ. ອັນນີ້ກໍຮ້ອນ. ແຕ່ວ່າມັນກັບມາໃນຕອນເຢັນ ຕ້ອງກິນ ອໍ ໄມ່ໃຊ່ວັນອາທິດ. ສະແດງວ່າເສົາອາທິດອະ ແຖວນີ້ຄົນເຍີະໃຊ່ໄໝ? ວັນເສົາກໍຍັງໄມ່ເທົ່າໄຫຼ່ ຖ້າວັນອາທິດອະຈັດເຕັມເລີຍ. ວັນອາທິດນີ້ຄືສອງຂ້າງທາງໄມ່ມີທີ່ຈອດ ໄມ່ມີເລີຍນະ ລົດກໍແທບໄປຂະຫຍັບໄມ່ໄດ້ ຕ້ອງຫາດວອນ. ໃຊ່ ຈະມີຕະຫຼາດຕົງນີ້ ວັນນາຟາມ. ອໍ ອັນນີ້ຍັງຮ້ອນຢູ່. ປະມານກີ່ໂມງເຂົາເປີດ? ປະມານ 5 ໂມງຈະເລີ່ມເຍີະແລ້ວ. ເນີ້ຍ ຟີລແຖວເນີ້ຍມັນແບບຄົນໄມ່ເຍີະ ມັນຈະໄດ້ ຄົນໄມ່ເຍີະ. ນີ້ໄງ ຕົງສະພານທີ່ ສະດວກ. ຖ້າຄົນຕ່າງຈັງຫວັດມາທ່ຽວຈະຊອບມາທ່ຽວຝັ່ງບາງແສນ ແຕ່ຖ້າເປັນໄວລຸ້ນແຖວບາງແສນເອງຈະທ່ຽວຫາດວອນ ເພາະວ່າເຂົາໄມ່ຮູ້ຫຼືເປົ່າ? ມັນກໍອາດຈະກ່ຽວດ້ວຍ. ໂອເຄ ຕອນນີ້ເຮົາຮອດຫາດວອນລະຄາວເປັນທີ່ຮຽບຮ້ອຍແລ້ວ ແຕ່ກະແດດຄືເກົ່າ ແລ້ວກໍຮ້ອນເໝືອນເດີມ. ນີ້ຫາດວອນລະພາຕອນໃກ້ຊິແບບແລງໆ ແດ່ຫັ້ນນະ ຟີລກູດແຮງ ບໍ່ເຊື່ອເບິ່ງ. ເຊິ່ງຕອນໃກ້ຊິຮອດຊ່ວງແລງໆ ຫັ້ນນະ ນ້ຳມັນກຳລັງຂຶ້ນ. ອັນນີ້ໜ້າຈະເປັນເຮືອຂອງຄົນທີ່ເຂົາໄປຫາປາເນາະ ເຂົາເຂົ້າຝັ່ງມາ. ອັນນີ້ກໍຄືຕອນຊ່ວງແລງໆ ກໍຄືນ້ຳມັນຊິມາຮອດບ່ອນນີ້ເລີຍ ບ່ອນທີ່ແບບມັນເປັນຄື້ນໆ ຢູ່ໝ່ອງນີ້ອະ. ແຕ່ຄົນແຖວນີ້ເຂົາບອກວ່າມາເບິ່ງຕາເວັນຕົກດິນຢູ່ໝ່ອງນີ້ ມຸມຍອດຮິດເລີຍກໍຄືຢູ່ຫາດວອນລະພາ ແລ້ວກະເຂົາສາມມຸກເນາະ ທີ່ມັນຢູ່ຕົງຝັ່ງພຸ້ນພຸ້ນແຫຼະ ແຕ່ວ່າເຮົາອາດຈະບໍ່ໄດ້ໄປມື້ນີ້ ກໍເລີຍເລືອກມາເບິ່ງພະອາທິດຕົກຢູ່ໝ່ອງນີ້ແທນ. ແລ້ວເຮົາຈະຂ້າມໄປຖ່າຍຮູບຢູ່ໝ່ອງສະພານໝ່ອງນັ້ນ ເກັບພາບຊັອດເດັດໆ ໄປຈັກໜ້ອຍໜຶ່ງ. ດຽວຝັນຊິພາທຸກຄົນໄປຖ່າຍຮູບຢູ່ສະພານໝ່ອງນີ້ ເຫັນໄໝ? ບ່ອນພຸ້ນນະ ແລ້ວເຮົາຄ່ອຍໄປໄດ້ ເນີ້ຍ ກໍໝ່ອງສະພານ ລົດກໍໄປຈອດຕົງນັ້ນ ແລ້ວກໍຖ່າຍຮູບໄງ ນີ້ເນາະ. ມະນຸດເດີນຄ່ະ. ແສງມັນກຳລັງສວຍອະ. ອຶບ ດຽວເຮົາຂໍໄປຖ່າຍຮູບໝ່ອງສະພານ ຂໍເອົາຟີລສວຍໆ ມາຝາກທຸກຄົນກັນນະຈ໊ະ. ຢູ່ເທິງສະພານນີ້ມີບ່ອນນັ່ງໃຫ້ພ້ອມ. ໂອ້ຍ ຟີລກູດຢູ່ເດີ. ເອີຍ ສະພານທີ່ເຂົາເຈົ້າຖ່າຍໃນຊີຣີ ໝ່ອງແຖວນີ້ແນ່ໆ ເລີຍເນາະ. ຫຼັງຈາກຖ່າຍຮູບແລ້ວ ຂໍແວະເຕີມພະລັງອີກແດ່ຈັກໜ້ອຍໜຶ່ງ. ຕອນນີ້ຮ່າງກາຍຂອງฉัນມັນຕ້ອງການຄວາມຫວານມາກໆເລີຍ ຂາດຄວາມຫວານໄມ່ໄດ້. ສຳລັບຮ້ານກະແລັມໝາກພ້າວໂຕນີ້ເນາະ ແມ່ນຕັ້ງຢູ່ທາງຂຶ້ນສະພານເລີຍອະ. ໃຜໄປກໍແວະອຸດໜູນລາວແດ່ເດີ ບອກເລີຍວ່າແຊບຫຼາຍ. ມັນລະລາຍກ່ອນແລ້ວອະ. ຄົນກໍຈະລະລາຍເໝືອນກັນ. ໂອ້ ຂອບຄຸນຄ່ະ ເຮັດເອງ. And it was all yellow. Your skin, oh yeah, your skin and bones turning to something beautiful. And you know, you know I love you so. You know I love you so. ໃກ້ຄ່ຳແລ້ວ ແລ້ວກໍໃກ້ຮອດໂມງທີ່ເຮົາຈະກັບ ເພາະວ່າມື້ນີ້ເຮົາບໍ່ໄດ້ມານອນຄ້າງຄືນເນາະ. ສຳລັບຕອນແລງ ຝາກທ້ອງໄວ້ກັບເຊເວັ່ນກໍແລ້ວກັນ ແລ້ວກໍຄ່ອຍກັບບ້ານ. ແລະ ທຣິບໃນມື້ນີ້ກໍຄືມາເບິ່ງວິວ ບໍ່ມີຫຍັງຫຼາຍ. ເພາະສະນັ້ນເຮົາໄປກ່ອນນະ ບາຍບາຍ ເຈີກັນທຣິບໜ້າ.